ଓଡ଼ିଶାରେ ତ ସବୁ ଝିଅ ସେଇ ଟାଇପ୍‌ର ଦେଇପାରିବେନି। ଯୋଉ ଟାଇପ୍‌ର ମୁଁ ଦେଇପାରିବି, ସେଇ ଟାଇପ୍‌ର କିଏ ଦେଇପାରିବେନି। ମୋର ଖାଲି ଗୋଟେ କଥା ହେଲା, ତୁ ଯୋଉ କହିଲୁ ମୁଁ ଯେମିତି ଦେଇପାରିବି, ଓଡ଼ିଶାରେ ମାନେ କୌଣସି ଝିଅ ସେମିତି ଦେଇପାରିବନି। ସବୁ ଝିଅଙ୍କର ଦୁବି ଗାଁ ଅଛି, ତୋର ବି ଦୁବି ଗାଁ ଅଛି, ସମଝ? ତୋର ଏକ୍ସଟ୍ରା କ'ଣଟା ରହିଲା? ତିନିଟା ଛାଡ଼ିକି ଆଉ ଏକ୍ସଟ୍ରା କ'ଣ ରହିଲା? ହୀରା ନା କିଛି କିଲୋ? ନା ସୁନା, ରୂପା, ମୋତି, ମାଣିକ, ଚାନ୍ଦ, ବାନ୍ଦ, ଏରା ସବୁ ନା କିଛି? ଗୋଟେ କଥା କହ, ସମସ୍ତଙ୍କର ସେଇଆ, ତୋର ବି ସେଇଆ, ତୁ ଏକ୍ସଟ୍ରା କ'ଣଟା ଦବୁ? ଆଜ୍ଞା ପବ୍ଲିକ, ସବୁ କରିବ, ନିଶା କଣା ଉପରେ ଭରସା କରନି। ନିଶା କଣା ଜାଣିଛ ନା କେମିତି ଦେଖା ଯାଉଛି ନା ବେ? ବାଡ଼ି। ये कुतुब में कहाँ आ गया? ये इतना बड़ा क्यों?